এই ଶଳାଟାକୁ ଜମ ଡାକିଲାନି ମଧ୍ୟ ଆଉ ଶଳା ନବୁ ନାମ ନବୁ ର که خوردم از دهالبندی در این دریا ببین बेटा बहुत ज्ञान मस्ती हो गया एबे चलो जमल को चलो प्रभु आपण प्रभु आपण बाहन कुआडे गला बेटा ताको भोक लागिला तो से घास खाइबा ପାଇଁ ଯାଇଛି ଆଉ ସେଠି ମୋ ସାନ ଝିଅର ବାହାନଟା ଥୁଆ ହେଇଥିଲା ସେଟାକୁ ଧରିକି ଆସିଲି बेटा ଯିବା ପୂର୍ବରୁ ତମର ଶେଷ ଇଚ୍ଛାଟା କଣ କୁହ प्रभु मु जीवा पूर्व मो नुआ स्कॉलरशिप टे अप्लाई करिया चाहूची प्रभु ଯିବା ତ ଇଚ୍ଛା ନାହିଁ ଡାଇରେକ୍ଟ କହିଦବ କହିଦେଲା ନା କଣ ନୂଆ ସ୍କଲାରशिप